ବୋଇଲେ ସେଟା କହେବାକେ ପଡ଼ବା। ସେଟା କହେବୁ, ନାହେଲେ ନୋ ପାରାଲେସ୍। ବୋଇଲେ ତମର ସାଙ୍ଗସାଥି ଜଣ ହେନ୍ତା ତ? ଏଥି ଲାଗି ଅଛେ, ଧରବାର୍ ଲାଗି ଅଛେ ମୁଇଁ। ଏ ମା, ହେନ୍ତା କେଁ? ବାଣ୍ଡି ବରି ଡାକସନ୍ ମୋ ନା କୁଟିଲା ଗୋ ମାମୁ। ଜୁହାର ପ୍ରଭୁ ମାଣ୍ଡି। କାଣା ଯେ? ହେ ସେ ସତ୍ୟ ଯୁଗରେ ମୋର ନାମ କୁନ୍ତଳା, ମୋର ନାମ କୁନ୍ତଳା। ଆଗୋ ମାମୁ। ଓ! ବେଲେ ଦନକେଇ କରି ଯିବା କେଁ? ବର୍ଷା ଦବେ କେ ନେବୁ? ସତେ କେଁ? ଯେତେ ମାର ଦିନ। ବାଡ଼ି ବରି ଡାକସନ୍ ମୋ ନା କୁଟିଲା ଗୋ ମାମୁ, ନା କୁଟିଲା। ସେ ସତ୍ୟ ଯୁଗରେ ମୋର ନାମ କୁନ୍ତଳା, ମୋର ନାମ କୁନ୍ତଳା। ଆଗୋ ମାମୁ, ହେ ବ୍ରହ୍ମାଦେବ ପିତା ମୋର, ମାତା ସାବିତ୍ରୀ ଗୋ ମାମୁ, ହେ ମାତା ସାବିତ୍ରୀ। ବୁଝାଇ କହିଲି ସତ୍ୟ ଯୁଗର ରୀତି, ସତ୍ୟ ଯୁଗର ରୀତି। ନା ଗୋ ମାମୁ। ଇଟା ତ ପଲେଇଗଲା ସେ ସତ୍ୟ ଯୁଗ। ଆସିଗଲା ତ୍ରେତୟା ଯୁଗ ପୁତା। ଏ ତ୍ରେତୟା ଯୁଗରେ ତମର ଦରିଦ୍ର କୁଲାଇ ପେଙ୍ଗା ବୁହାମି। ଆଲଟୁ କେ? ହଁ। ଏତି ସେ ଫୁଡ଼କୁ ପରିଆ କେ। ନାଇଁ, ସେ ତାର ଚାଲ ଏ। ଏ ବୁଆ ଜୁହାର ମା। ମାମୁ ଗୋ। ଆଗୋ ମାମୁ। ହେ ଶୁଣ ମାମୁ ଗୋ ମୋର। ହେ ସତ ଶୁଣ ମାମୁ ଗୋ ମୋର, ଗୋ ମୋର, ଗୋ ମୋର। ଆଗୋ, ଆଗୋ। ଓ। ସେଦିନେ ମିଟୁ ତୋତେ ପଇସା ଦେଲା ଗୋ? କାଏଁ ମା, ଟଙ୍କା 200 ଦେଲା। ପହଲା ରୁପି ଯିବୁ ବଏଲା, ଘ ହେନି ହେନି ଆରୁ ପଳେଇ ଆସିଲି। ଲାଗି ତାର ଗାଡ଼ି ନି ଚଲବାର୍, ମା ଖାଇ ଦଉଛି। ସତେ କେ? ମାମୁ ଗୋ। ହେ ଶୁଣ ମାମୁ ଗୋ ମୋର। ହେ ସତେ ଶୁଣ ମାମୁ ଗୋ ମୋର, ଗୋ ମୋର, ଗୋ ମୋର। ହେ ତ୍ରେତୟାରେ ତ୍ରିଜଟା ନାମ ମୋହର, ତ୍ରେତୟାରେ ତ୍ରିଜଟା ନାମ ମୋହର, ଗୋ ଘର ଲଙ୍କା ନଗର, ମାମୁ ଗୋ ମୋର ଘର ଲଙ୍କା ନଗର, ପିଲାରେ ମୋର ଘର ଲଙ୍କା ନଗର। କେ ରେ? କାଁ ବୋଲୁଛେ? କାଏଁ ବଲବା? ଏ ହେ, ଦୁଆରେ ଝିଟିଲି ଭାତ। ସତେ, ସତେ, ସତେ। ଏ ହେ, ଦୁଆରେ ଝିଟିଲି ଭାତ। ଓଏ ଗୋ। କାଁ କଲୁ ତୋର ମଝିର ଦାନ୍ତ? ରକ୍ଷା ନିଅ। ଖଣ୍ଡିଆ ହେଇଛେ ଯେଟା। ହଁ, ତୋର ଆଖି ସିତଲିଆ ହେଇଛେ। ପୁରା ଖଣ୍ଡିଆ ହେଇଛେ। ନାଇଁ ବା। ଏ, କାଁ କଲୁ ତୋର ମଝିର ଦାନ୍ତ? ଅଛେ ଗୋ। ହେ ତୋର ଘଏତା ମାରିଛେ ଲାତ ରେ ଚପରା। ବନେ। ଏ ଗଞ୍ଜା କୁକୁଡ଼ା ଡାକିଲା ରାତି ଗୋ ପାଣ୍ଡାଗଡ଼ ଥିନ୍। ହେ ଗିଲାସେ ଖାଇନି ଘିଅ। ଗିଲାସେ ଖାଇନି ଘିଅ। ଇନ ଯେତେ ସବୁ ମାମୁର ପୁଅ। ଇନ ଯେତେ ସବୁ ମାମୁର ପୁଅ। ଇନର୍ ଯେତେ ନି ଅଛନ୍ କେଁ, ସବୁ ମାମୁର ପୁଅ, ନନାର ପୁଅ ମାନେ ଅଛନ୍ ଗୋ ମାମୁ। ମାମୁର ପୁଅ, ନନାର ପୁଅ। ହଁ। ମନେ ଠରିଛୁ ଦିନେ ହେନ୍ତା। ଗାଡ଼ସୁଆ। ହେ, ସବେ ବଲା କିନି ମରି ଯିବୁ ରେ। ଏଇନର୍ ଯେତେ ସବୁ ମାମୁର ପୁଅ। ଆସି ଚୁମା ଗୁଟେ ଦିଅ ରେ ଚପରାଟି। ଏ ଗଲା କୁକୁରା ଡାକିଲା ରାତିରେ ଉପର ପଡ଼ାଥି। କିଏ ରେ? କାଁ ବୋଲୁଛେ? କାଏଁ ବୋଲବା ଗୋ? ଏହେ, ଟୁପୁଲି, ଟୁପୁଲି ତସୁ। ସତେ, ସତେ। ଏହେ, ଟୁପୁଲି, ଟୁପୁଲି ତସୁ। ବାରି ନନି କେ ଯେ ହେଇଛେ ଖସୁ। ଏହେ, ବାରି ନନି କେ ଯେ ହେଇଛେ ଖସୁ। କିସେ ହେ? ଆମର୍ ଭିଲି ନାଇଁ ମେସୁ ରେ ଚପରାତି। ଆରେ ନାଇଁ ମେସେ। ତମେ ତ ମେହରନ୍ ମାଝି, ଆମର୍ ସାହୁ ଭିଲି ମେସବୁ ତୁଇ। ସେ ଗଞ୍ଜା କୁକୁଡ଼ା ଡାକିଲା ରାତି ଗୋ ପାନାଗଡ଼। ଓହୋ। ମାମୁଁ ପୁଅ, ସତ୍ୟ ଗଲା, ତ୍ରେତୟା ଗଲା। ଆସିଗଲା ଦିପହର। ତ୍ରେତୟା ନି ଯିବାର୍ ଟା ମା ବାପା ନା କହିଛେ କେଁ? ହଁ, କାଁ ସେ ସତ୍ୟ ତେରଟା ହେଲା ବୋଲଛୁ? ମାମୁଁ ଗୋ, ମୋର୍ ମା ବାପା କିଏ ଥିଲେ ଜାନିଛ? କିଏ ଗୋ? ହେ ପିତା ବିଭୀଷଣ, ମାତା ନା ସରମା। ଓହୋ! ଥିଲି ମୁହିଁ ଅଶୋକ ବନ ଗୋ, ଆଜ୍ଞା ଥିଲା ଦଶାନନ। ମାମୁଁ ଗୋ ମୋର ଆଜ୍ଞା ଥିଲା ଦଶାନନ। ଇ ରାମାୟଣ ପାଢ଼ୀ କରି, ଇ ରାମାୟଣ ପାଢ଼ୀ କରି ବଡ଼ ଏଥର ଗୋ ଘର କାନଗର। ମାମୁଁ ଗୋ ମୋର ଘର କାନଗର। କେ କାଁ ବୋଲୁଛେ? କାଏଁ ବୋଲବା, କାଏଁ ବୋଲବା? ଏ, ଚୁଆରେ ଛାଟିଛେ ଲହ। ସତେ, ସତେ। ଏ, ଚୁଆରେ ଛାଟିଛେ ଲହ। ହଏ ଗୋ। ମୋର୍ ତ କନିଆ ମୋର୍ ବୁଆର୍ ବହ। କିଏ? କି ଗୋ? ହଏ, ମୁଇଁ ତ ମରୁଛେଁ। ଏ ମା, ପାରେ ହେବୁ ନ ଗୋ। ମାମୁଁ ବରସିଲି ଗୋ। ମାମୁଁ ଗୋ, ମାମୁଁ। ମୋର୍ ତ କନିଆ ମୋର୍ ବୁଆର୍ ବହ। ହଏ, ହଏ। କେତେ ଟଙ୍କା ନେବୁ କହ ରେ ଚପରାତି? 1500, 1500। ଏ, 1500? ହଁ। ଆର୍ ହେଦିନ ଦଉପାଲି ଥିନି କେନ୍ତା ସେ 500 କେ ହଁ ବେଲୁ? ହେଟା ଘରର୍ ଦୁଆରଟା ହେସି ନ। ଆମର୍ ନିଶାନ ବାଲା ଘରଟା ଯେ। ଘରର୍ ଲୋକ୍। ତତେ ହାପର ଉପରେ ମାରୁଛେ କେଁ? ଇନ କେନ କବିରାଜ ଅଛନ୍ ବୋଲେ ଇଞ୍ଜେକ୍ସନ ଖୁଚେଇ ମାଗମି ଦି ତିନିଟା, ପଶୁ ଡାକ୍ତର ଅଛନ୍ ବୋଲେ। ତତେ। ମତେ ଇଞ୍ଜେକ୍ସନ ନି ଲାଗେ। ମାମୁଁ ଗୋ, ସେ ଆମର ନୁ ଜ୍ୟେଷ୍ଠ ଆଜ୍ଞା ଯେ ଆସିକରି ବାଣୀକଳାରେ ଏବଂ ଧୁଲିଆଖଳାରେ କେତେ ଗୋଟି ଭାରତୀୟ ଚକ୍ର ଅର୍ପଣ କରିଛନ୍ତି। ହଁ। ସେଇ ମା ସମଲେଶ୍ୱରୀ ସୁରେଶ୍ୱରୀ ଫଟୋ ଘୋଡ଼ାଇ ରଖିଥାନ୍ତେ ବୋଲା ଦେଖବା। ହରି ବୋଲା। ଆଉ ତାର ଗୋ ମାମୁଁ। ହରି ବୋଲା। ଯେ କାଣା ହେଇଛି ଜାନିଛ? କାଁ ହେଲା ଗୋ? ତମେ ନାଇଁ ଜାନବା? ମୁଇଁ ଜାନଲେ କିଟା ବୁଝିତି ରେ ମା। ରସିଆ ରେ, କାଏଁ ଦୋଷ କରିଥିଲି ମୁଇଁ ତୋରେ? ପିରତିକେ ଭୁଲି ଗଲୁ ତୁଇ ମୋ। ମାମୁଁ ଗୋ, ସେ ଆମର ଆଜ୍ଞା ଜଣେ ଆସିକି ବାଣୀକଳାରେ କେତେ ଗୋଟି ଭାରତୀୟ ଚକ୍ର ଅର୍ପଣ କରିଛନ୍ତି। ହଁ। ସେ ମା ସମଲେଶ୍ୱରୀ ସୁରେଶ୍ୱରୀ ଘଟ ଘୋଡ଼ାଇ ରଖିଥାନ୍ତୁ ବୋଲା ଦେଖବା। ହରି ବୋଲ। ସେଇ ମା ମାୟାବତୀ ତାଙ୍କ ସପରିବାରକୁ ଖୁସି ରଖିଥାନ୍ତୁ ବୋଲା ଦେଖବା। ହରି ବୋଲ। ଆଉ ତାର ଗୋ ମାମୁଁ। ହରି ବୋଲ। ମାମୁଁ ଗୋ। ରସିଆ ରେ, କାଏଁ ଦୋଷ କରିଥିଲି ମୁଇଁ ତୋର? ପିରତିକେ ଭୁଲି ଗଲୁ ତୁଇ ମୋର୍। କେଁ ଭୁଲି ଗଲୁ ତୁଇ ମୋ? କାଏଁ ଯେ ପିରତି କଲୁ, ଏତେ ସପନ ତୁଇ ଦେଖାଲୁ। କାଏଁ ଯେ ପିରତି କଲୁ, ଏତେ ସପନ ତୁଇ ଦେଖାଲୁ। ମନେ ଯଦି ରଖିଥିଲୁ ତ, ପିରତି କେଁ ଭୁଲି ଗଲୁ ତୁଇ ମୋ? ରସିଆ ରେ, କେଁ ଦୋଷ କରିଥିଲି ମୁଇଁ ତୋର, ପିରତି କେଁ ଭୁଲି ଗଲୁ ତୁଇ ମୋ? କେଁ ଦୋଷ କରିଥିଲି ମୁଇଁ ତୋର, ପିରତି କେଁ ଭୁଲି ଗଲୁ ତୁଇ ମୋ? ଆରୁ ନାଇଁ ଦେଖେ, କାଣା ଦେଖବୁ? ଏ ମା, ଫଟୋ କାଲ୍ ପଠେଇ ଦେଇଥିଲି ଯେ ଗରଇକିଆ। ଡିଲିଟ୍ ହେଇଗଲା। ହେନ୍ତା କେଁ? ହଏ। ମାମୁଁ ଗୋ। ଦିଅଁଲିଆ ଗୋଟେ ଛାଡ଼ବୁ ଆର୍ ଥରେ। ହେନ୍ତା ନାଇଁ ସେ। ହୋ, ହୋ। ଆଜକାଲି ପିଲାମାନଙ୍କର କଥା କହିଲେ କାଣା ଅଛେ? କାଁ ହେଲା ଯେ? ଆଜିକା ପ୍ରପୋଜ କରୁଛନ୍, ହଁ? କାଲି ଦିନେ ବ୍ରେକଅପ୍ କରୁଛନ୍। ସତେ? ଆର୍ କାଣା ସେ? ଫଟା ନି ପେହ୍ଲାଲୁ। କାଣା? ଫଟା। ମାମୁଁ ଗୋ, ହେନ୍ତା ନାଇଁ ସେ। ହାତେ ହାତେ କରି ଖାଇଥିଲୁ କିରିଆ, ବଞ୍ଚିଥିବା ଯାଏ କେବେ ନାଇଁ ରହେ ଦୁରିଆ। ହାତେ ହାତେ କରି ଖାଇଥିଲୁ କିରିଆ, ବଞ୍ଚିଥିବା ଯାଏ କେବେ ନାଇଁ ରହେ ଦୁରିଆ। କାଏଁ ଯେ ପିରତି କଲୁ, ଏତେ ସପନ ତୁଇ ଦେଖାଲୁ। କାଏଁ ଯେ ପିରତି କଲୁ ରେ, ଏତେ ସପନ ତୁଇ ଦେଖାଲୁ। ମନେ ଯଦି ରଖିଥିଲୁ ତ, ପିରତି କେଁ ଭୁଲି ଗଲୁ ତୁଇ ମୋ? ରସିଆ ରେ, ହେ, କାଏଁ ଦୋଷ କରିଥିଲି ମୁଇଁ ତୋର, ପିରତି କେଁ ଭୁଲି ଗଲୁ ତୁଇ ମୋ? କାଏଁ ଦୋଷ କରିଥିଲି ମୁଇଁ ତୋର, ପିରତି କେଁ ଭୁଲି ଗଲୁ ତୁଇ ମୋ? ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା। ଆସିଗଲା ଦ୍ୱିପହର। ଗଜା ପଇସା। ଦିପହରେ ଶୁଛେ ଆର୍ ଦିପହର ବରସି ଖାଲି। ଏ ମା, ମୁଇଁ ଦିପହରେ ଶୁଇସି। ହଁ। ଆର୍ ରାତି କରସି। କାଁ କରସୁ? କବାର। କାଁ କବାର କରସୁ? ଇଟା କାଁ କରୁଛେ? ଏ ମା, ଇଟା କବାର ହେ। ସକାଲ ବୁଆକେ ପାରେ କେ 2000 ଟଙ୍କା। ସତେ? ବୁଝଲୁ କି ନି? ମାମୁଁ ଗୋ। ହଁ। ହେନ୍ତା ନାଇଁ ସେ ପିଲା। କେନ୍ତା ଗୋ ଟୁକେଲ? ବୋଲେ ଦ୍ୱାପର ଯୁଗେ ମୁଇଁ କେନ ଜନ୍ମ ହେଇଥିଲି ଜାନଛ? ଓଏ! ଶୁଣ ମାମୁଁ ଡୁଲିଆ ପିଲା, ଶୁଣ ମାମୁଁ ଡୁଲିଆ ପିଲା, ଇ ଦ୍ୱାପର ଯୁଗେ ମୋ ନାଁ କୁଟିଲା। ହେ ପିତା ଇନ୍ଦୁସେନ ବୀର ଗୋ, ମାତାର ନାମ ଜଟିଲା। ହେ ମୋର୍ ମାତାର ନାମ ଜଟିଲା। ଶୁଣ ମାମୁଁ ଡୁଲିଆ ପିଲା, ଶୁଣ ମାମୁଁ ଡୁଲିଆ ପିଲା, ଇ ଦ୍ୱାପର ଯୁଗେ ମୋ ନାଁ କୁଟିଲା। ପିତା ଇନ୍ଦୁସେନ ବୀର ଗୋ, ମାତାର ନାମ ଜଟିଲା, ମାତାର ନାମ ଜଟିଲା। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା। ଆର୍ ତତେ ମଙ୍ଗଳା କୁଟି ଦେମି ନା ବଲିଛେଁ ବଲି। ଏ ମା, ବୁକା ବି ଖାଇସି ଯେ। ଆଳସୁଆ। ବୁକା ନି ଖେ। ସତେ? ମାମୁଁ ଗୋ, ହେ କଲି ଯୁଗ କଥା ଶୁଣ ସୁଜ୍ଞନର ମନ ଚିତ୍ତ କରି ସ୍ଥିର। ମନ ଚିତ୍ତ କରି ସ୍ଥିର। ଏ ଶ୍ରୀ ଜଗନ୍ନାଥଙ୍କ ନୀଳାଚଳ ଧାମ ହେଲି ପାଷାଣ ପଥର। ହେଲି ପାଷାଣ ପଥର। ମାମୁଁ ଗୋ, ଗୀତେ ଅତୁଲ୍ୟର ନିବେଦନ ଗୋ, ନିବେଦନ ଗୋ, ନିବେଦନ ଗୋ। ଚାରି ଯୁଗେ ଚାରି ମୋହରି ନାମ, ଚାରି ଯୁଗେ ଚାରି ମୋହରି ନାମ। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା, କଲି ବି ଗଲା। ହଁ। ମତେ ତ ପଚରାଲ ମୋର୍ ନାଁ ଗାଁ। ହଁ। ମୁଇଁ ବି କଥାଟେ ପଚରାମି ବୋଲୁଛେଁ। ଏ ମା, ମତେ କାଣା ପଚାବ? ବଡ଼ ପଚରାମି ରହି ଖିଆ ଖାଇବୁ। ଏ ମା, କାଣା ଗୋ? ମୋର୍ ବହୁକେ ଦେଖିଛ କେଁ? କିଏ? ତମେ ଗୋ। ଏ ମା, ତମର ବହୁ ତ ବହୁ। ହଁ। ମୁଇଁ ତାର ସେଟା ବି ଦେଖି। ଏ ମା, ସେଟା ବୋଇଲେ କାଣା ଗୋ? ତାର ଚାରି ଅଙ୍ଗୁଲିଆ। ବୋଇଲେ କାଣା? ତାର ଭଟଭଟୁ। ଏ ମା, ଭଟଭଟୁ ମୋର୍ ବହୁଟା ରଖିଥିଲ ହେ। ଏ, ଅଛେ ଗୋ ଏଟା। ସତେ କେଁ? ଭୋଟ ଦେଇ ଆସି। ହେନ୍ତା କେଁ? ମାମୁଁ ଗୋ, ହଁ, ହଁ। ଦେଖନୁ ଭାଇ, ଖାଇକେ ଖୁଜେଇ ଖୁଜେଇ, ଖୁଜେଇ ଖୁଜେଇ, ଖୁଜେଇ ଖୁଜେଇ ହାରି ଗଲିନ। ଏ ମାନି ଖୁଜାବୁ, ଛାଲ ଛାଡ଼ି ଯିବା, ଛାଲ ଛାଡ଼ି ଯିବା। ସତେ? ହେ ଗୋ। ଖୁଜୁଛେଁ ବୋଲୁଛେଁ ଗୋ। ହେନ୍ତା ନି ବୋଲୁ, ଖୁଜାସି। ଇ ପରାନୁ ସେ ପରା, ସେ ପରାନୁ ସେ ପରା ବୁଲି ବୁଲି କରି ହାରି ଗଲିନ ମାମୁଁ। ଆହା। ମାମୁଁ ଗୋ। ଓଏ! ସତେ ନାଇଁ ଦେଖି କେଁ? ନାଇଁ ବୋଲି ମୋର ଭାଞ୍ଜି ଗୋ। ବେଲେ ଡାକିଦେମା। ହେ ଗୋ। ଏ ମୋର୍ ଗେଲେଇ ବହୁ, କାହିଁ ଗୋ ନାନା।